ଟିକେ ଆଇଏ, I love you. Excuse me. ନା ଗୋ ମାମୁ। ଓ। ଇ ଗଲା ବେଲେ କାଁରେ ମତେ ଡାକ ଦେଲ ବୋଲୁଛେ? ଯିବ ତ ବି ଯିବ। ଫେର୍ କାଁ ହେଲା ଗୋ ମାମୁ? ତମର୍ ନେ ମୋର୍ କଥାବାର୍ତ୍ତା ନାଇନ। କାହାନେ ଅଛେ? ତୁମର ବହୁ ନେ ମୋର୍ କଥାବାର୍ତ୍ତା। ବୁଆ, ମନେ ନାଇନ? କଥାବାର୍ତ୍ତା ନାଇନ। ବୁଆ, ମୋର୍ ବହୁ ନେ କାଁ କଥାବାର୍ତ୍ତା ଗୋ? ଯେନ୍ତା ବେଲେ ବି ମନ୍ଦିରକେ ଆସିଛ। ଏ ଦୁଦିଟା ଆନିଛ, କେନ୍ଟା ବୋଲୁଛୁ? ତମର ହେଟା। ହେଟା ବେଲେ କେନ୍ଟା? ସେଟା। ସାମାନ ଟିକେ ଦରକାର ଅଛେ। କାଁ ସାମାନ ଗୋ ତତେ? ଇନ ସାମାନ ନାଇଁ ଦେବା? ହଁ, ହଁ। ଏରକି ଘରକେ ପ୍ରତିଷ୍ଠା କରିଛୁ ନା, ତତେ ସାମାନ ନାଇଁ ଦେବାରେ ଗାড়ୁଆ, ତୋର କାଣା ଅଭାବ ଏଇଠି ରେ ଗାড়ୁଆ? ଆରେ ରକ୍ଷା। ଆରେ ମେ ପର ପାତି ମାକଡ଼, ମେ ପର ହନୁମାନ ପାହା, ମେ ପର କୁଆ। କାଲେ ହେନ୍ତା ହଉଛୁ ରେ, ମେ ପର କରିଆ କୁକୁ। ହେ ଗୋ! Side, side, side. ତୁଇ ଏତେ ଏକା ଜୀବନ ଯିବା ତୁ। କାଁ ହେଲା? ଇ ଭିତରେ ଜୀବନ ଅଛେ କି ନି? ନା ଗୋ। ନା ଗୋ ମା। ଇ ଭିତରେ ଜୀବନ ଅଛେ କି ନାଇଁ? ଇ ଭିତରେ ହେନ୍ତା ହଉଛି? ଏ ଭିତରେ ହେନ୍ତା ହଉଛି? ନା ଗୋ ମା। ଯେ ଇ ମୋର୍ ମନ ବୋଲି ଜିନିଷଟେ ଅଛେ କି ନାଇଁ ନ? ନାଇଁ ନ ଗୋ। ଆଁ? ଅଛେ କି ନାଇଁ ନ? ଅଛେ ବୋଲଛେ। ହଏ, ଇ ନା ରେ ମା। ହଁ। ଇ ମାକର ବୁଢ଼ା ହେଲେ ତଲେ ଶୁଇବା କେଁ? ନାଇଁ ଶୁଏ ଗୋ ତଲେ ଶୁଇବା। ଖୁତେ ଖୁତେ କରି ପାରେ ଭୁଗମି ବୁଝେଁ ଦେ। ମାମୁ ଗୋ। ଓ! ହେନ୍ତା ହେଲେ ତୁଇ ମୋର୍ ନାଁ ଗା ଶୁନବୁ କେଁ? ଅରିଜିନାଲ ବାଲା କହେମି କି ଡୁପ୍ଲିକେଟଟା କହେମି? ହେ ଘର ଭିତରଟା କହେମି କି ଚର୍ଚ୍ଚା କଲାଟା କହେମି? ତତେ କେନ୍ଟା ଭଲ୍ ଲାଗ୍ବା ସେଟା କହେମି। ଫେର୍ ସେମିତି ଥିଲା ବୋଲି ବାବୁ ଗୋ। ନନୀ ଗୋ। ନେଇ ନନୀ ଗୋ। ଦେବ ପସରି। ଆମର ଫେସବୁକ୍, ହ୍ୱାଟ୍ସଆପ୍‌କେ ଚିଟିଂ ସବୁ କାଏ ଧନ ଦେଲନ ସାରି। I love you. I hate you ଗୋ ମନ। I miss you ଗୋ ମୋର୍ ଧନ। ମୁଇଁ କାଁ କରମି ଗୋ ମା, ମୋର୍ ସାମାନ ଯେନ୍ତା ବତଉଛେ ମୁଇଁ ହେନ୍ତା କରୁଛେଁ। ହେନ୍ତା କେ? ପଞ୍ଚ ଢୁଲିଆ, ଇଂଲିଶ ଢୁଲିଆ। ହେନ୍ତା ହେଲେ ମୋର୍ ନାଁ କାଁ କହିନୁଛେ ଗୋ ମାମୁ? ହଁ। ଭଲସେ ଶୁନୁଥା। ହଏ। ବୋଲେ ସାନଟାକେ ଧରବୁ କି ବଡ଼ଟାକେ ଧରବୁ? କେନ୍ଟା? କେନ୍ଟାକେ ଧରବୁ କହ? ରେତି ଦେମି, ଛାଲ ଛାଡ଼ି ଯିବା। ହଁ। ଆଗୋ ମାମୁ। କହ। ବୋଲେ ଆଗୋ ସାନଟାକେ ଧରବୁ କି ବଡ଼ଟା ଧରବୁ, ସେଟା ମନ କରବୁ ବୋଲେ ସେଟା ସେ କହେମି। ତୋର୍ ମନ ଗୋ। ହଏ। ଆଗୋ ଶାନ୍ତ କର। ଏ ମାଡ଼ି ବରି ଡାକସନ୍ ମୋର ନାମ କୁଟିଲା ଗୋ ମାମୁ, ନାମ କୁଟିଲା। ଏସି ସତ୍ୟ ଯୁଗରେ, ଏସି ସତ୍ୟ ଯୁଗରେ ମୋର ନାମ କୁନ୍ତୁଲା, ଏ ମୋର ନାମ କୁନ୍ତୁଲା। ଏ ମାରି ବୋଲି ଡାକସନ୍ ମୋର ନାମ କୁଟିଲା ଗୋ ମାମୁ, ନାମ କୁଟିଲା। ଏସି ସତ୍ୟ ଯୁଗରେ, ଏସି ସତ୍ୟ ଯୁଗରେ ମୋର ନାମ କୁନ୍ତୁଲା, ଏ ମୋର ନାମ କୁନ୍ତୁଲା। କେତେଟା? ଚାରିଟା। ଚାରିଟା ପିନ୍ଧି। ଆଜ୍ଞା। ପୁଷ୍ପା, ପୁଷ୍ପା, ବୁଝିଲ କି ନା? ହାଁ? ଆଉ ମୁଇଁ କେତେ ବର୍ଷ ଏଇଟା ମୋର ଘଣ୍ଟା। ଆଜ୍ ତୁଇ ନା ଭାବଛେ କି ନାଇଁ? ଇଏ ଦେଖ, ହଁ। ତତେ ମୁଇଁ ଦଉଛେ ପଇସା। ବୁଝିଲୁ? ଆଚ୍ଛା, 100 ମାରଲି। ହେଲେ କଣ ପୁରା ଫିଟିଂ କର। 100 ମାରଲି। ନାଇଁ ହେବାର। ମୋର୍ ଦିଅର୍ କେ ଦେ ଗୋ, କଣଡିଟା। ଆଚ୍ଛା, 100 ମାରଲି ଫେର୍। ରହ, ରହ। ସାମାନ ଅସ୍କଟ ବି ହେଇଯାଏ। ଏ ରହ, ସାମାନ ପୁରି ଭଲ୍ ବଜା। ଆଗ ସମଲେଇ ବାଦେ ପରେ ବଜେଇ ନେବ। ଓ ବାକି। ହେ ଦେ, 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 ଦେ। ତୁମେ ତ ପଇନଛ ବବା, ଦେଖା ନାଇଁ ପାଇବାର। ନାଇଁ ଦେଖବାର କେଁ? ହେଁ? ଆ? ଶଶୁର ବଲମି ବେଲେ ମାରବ। ସାମାନରେ ମାରବ, ଅଲଗା ଆଡ଼େ ମାରବ। ଏ ବୟା ମୁଇଁ ସିଆ ଶଶୁର ବଲମି, ହେଥିର୍ ଲାଗି ମାରବେ ପରେ। ଠାକୁର ମା କେ ସିଂହ କେ ଖା। ଓଏ, ବ୍ୟବହାର କରବା ପଞ୍ଚା ଯେ। ଦେଖ, ଫେର୍ ଗେଲା କୁଚନି ପୁଆ। କେନ୍ଟା ଭଞ୍ଜା? ହେ, ମତେ ନାଇଁ କହେ, ପହଲା ପହଲା ଆଡଜଷ୍ଟ। ତୁମେ ନାଇଁ ଦେଖା ପାଏବ। ଆଉ ଗୁଟେ ଦେ, ଆଉ ଗୁଟେ ଦେ। ଆଉ ଗୁଟେ ଦେ। 200 ଭାଗ। ବୋଇଲେ କି ନାଇଁ? ଏ ଶୁଣ। ଶୁଣ ମାମୁଁ ମୋର। ଶୁଣ ଗୋ ମାମୁଁ ଢୁଲିଆ ପିଲା। ହଁ, ହେଟା। ରହ ଗୋ ମାମୁଁ, ସତ୍ୟ ତ୍ରେତୟା ଦ୍ୱାପର କଲି, ପହଲା ହେସି କି ଏକା ହେସି, ସତ୍ୟ ତ୍ରେତୟା ଦ୍ୱାପର ହେସି। ହଁ, ହଏ ଗୋ, ହେଟା। ଶୁଣ ଗୋ ମାମୁଁ ଢୁଲିଆ ପିଲା। ମୁଇଁ ତ ପହଲା ନୁହେଁ ଗୋ, ସତ୍ୟ ଯୁଗଟା, ଆର୍ ଏକାଥରେ ଦ୍ୱାପର ଯୁଗଟା କହିଦେଲୁ ନ। ହଁ। ପରେ କହିବା ବୁଝିଆ। ଆରେ। ହଁ, ଆଗ ସତ୍ୟ ଯୁଗଟା। ଔଷଧ ସାର୍ ଯେନ୍ତା ହେଲେ ହେନ୍ତା, ଆମର କାଁ ଯିବା କେଁ? ଏ ମାରି ବୋଲେ ଡାକ୍ତର ମୋର ନାମ କୁଟିଲା ଗୋ ମା, ନାମ କୁଟିଲା। ଏ ସେ ସତ୍ୟ ଯୁଗରେ, ଏ ସେ ସତ୍ୟ ଯୁଗରେ ମୋର ନାମ କୁନ୍ତୁଲା, ଏ ମୋର ନାମ କୁନ୍ତୁଲା। ଏ ମୋର ମାତା ସାବିତ୍ରୀ ଗୋ ମା, ମାତା ସାବିତ୍ରୀ। ଏ ବୁଝେଇ କହୁଛେ, ଏ ବୁଝେଇ କହୁଛେ ସତ୍ୟ ଯୁଗର ରୀତି, ଇଟା ପୁରାଣ ରୀତି। ଏ ପିତା ବ୍ରହ୍ମଦେବ ମୋର ମାତା ସାବିତ୍ରୀ ଗୋ ମା, ମାତା ସାବିତ୍ରୀ। ଏ ବୁଝେଇ କହୁଛେ, ଏ ବୁଝେଇ କହୁଛେ ସତ୍ୟ ଯୁଗର ରୀତି, ଇଟା ପୁରାଣ ରୀତି। ସତ୍ୟ ଯୁଗ ଗଲା, ତାପରେ କାଣା ହେବା ଗୋ ମାମୁଁ? ଆଗୋ! ସତ୍ୟ ଗଲା। ତ୍ରେତୟା ଆସବା। ତାପରେ ତ୍ରେତୟା। ତାପରେ ଦ୍ୱାପର। ତାପରେ? ତାପରେ କଲି। ହାତ ଦେ ଦେମୁ ବୋଲି। କେନେ? ଆମର ସେ କାଣା କି? ପଞ୍ଚା ଚଲବା ରେ ବାବୁ କାହ୍ନା। ସେ ଆମର ମାନିନୀ ଟିଭି। ମକ୍ସିର ଉକଲେଇ ଦେଲା, ଟାନି ଜାନ। ଆଗୋ, ସେ ଆମର ମାନିନୀ ଟିଭି। ଆର୍ ସେ ସୁରେଶ ଦାଦା ନେ ଦେମୁ ତତେ ବୋଲି। କାନେ? ସୁରେଶ ଦାଦା। ସୁରେଶ? ଆର୍ ମାନିନୀ ଟିଭି? ହଏ, ତତେ ବୋଲି। ଆର୍ ରଶ୍ମିତା ମିଡିଆ ଡ୍ୟାନ୍ସ କେ। ହେ ଭଗବାନ, ପଞ୍ଚାୟତଟା କେ ସାମାନ କେ ବ୍ୟବହାର କର। ଆର୍ ଲାଇକ୍ ଗୁଟେ ଗୁଟେ ଦିଅ। ହାୟ। ଆଗୋ ମାମୁଁ, ହେନ୍ତା ହେଲେ ସତ୍ୟ ବେଲେ ତ୍ରେତୟା ଆସି। ହଁ। ତ୍ରେତୟା ଯୁଗଟା କହିନେଲେ ନେଇ ଛାଡ଼ବ ତ? ହଁ। ସତେ ନି ଛାଡ଼ବ? I love you. I miss you. I like you. ଜାନେମନ୍। ହେଟାକେ ଶୁଣ ମାମୁଁ ଗୋ, ମୋର୍ ବେବଲା ମୁଇଁ ବେବଲୋ ଯେ କି ତୁଇ ବେବଲୋ ଗୋ? ଏ, ମୁଇଁ ବେବଲା ମୁଇଁ ବୋଲେ କାଁ କର?